ହାଏ ଷ୍ଟୁଡେଣ୍ଟ, କେନ୍ତା ଅଛ ପିଲେ? ଆଉ ସବୁ ଭଲ୍ ଭଲ୍ ଅଛ ତ? ପିଲେ, ଆଜି ଆମେ ପଢ଼ମା Fraunhofer diffraction at a double slit। ତ ତମେ ଇଟାର ଆଗରୁ Fraunhofer diffraction at single slit ଜରୁର ଦେଖ ପିଲେ, କେନ୍ ଯେ ସେନର୍ଟା ଡାଇରେକ୍ଟ ଫର୍ମୁଲା ମାନେ ତମର ଡବଲ୍ ସ୍ଲିଟ୍ରେ ୟୁଜ୍ ହେବା। ତ ତମେ ଯଦି ସେଇଟା ଯଦି ବୁଝବାର୍ ନି, ଦେନ୍ ଇଟା ତମେ କନଫ୍ୟୁଜ୍ ହେଇଯିବ, ବୁଝିପାରଲ? ତ ଯେନ୍ ଜାଗାରେ ବି ସିଙ୍ଗଲ୍ ସ୍ଲିଟ୍ର ଆସବା, ମୁଁ କହିଦେବି ଯେ ଇଟା ସିଙ୍ଗଲ୍ ସ୍ଲିଟ୍ରେ ଅଛେ ବୋଲିକରି। ତ ସେଇଟା ଲଙ୍ଗ୍ କ୍ୱେଶ୍ଚିନ୍ ସେଇଟା ପଡ଼୍ସି ପିଲେ, ଇଟା ବି ତମେ ପ୍ରାକ୍ଟିସ୍ କରିଥ, ଇଟା ବି ଆସିପାରେ, ଇଟା ବି ଏସି। ଇଟା ଗୁଟେ ବି ତମର ଇନର୍ ହେଲା ତମର Fraunhofer diffraction at a single slit, double slit ଆଉ ଏନ୍ ସ୍ଲିଟ୍ର ପ୍ରାକ୍ଟିସ୍ କରିଥିବ ତିନିଟା, ବୁଝିପାରଲ କି ନି? ଯେନ୍ଟା ବି ଆସିପାରେ। ତ ସିଙ୍ଗଲ୍ ସ୍ଲିଟ୍ ଟିକେ ଲେନ୍ଦି ଅଛେ, ଇଟା ବି ଦେଖମା କେନ୍ତା ଲେନ୍ଦି ହେବା କି କେନ୍ତା ଯେ, ଠିକ୍ ଅଛେ, ଦେଖମା। ତ ଇଟା ମୁଇଁ ଡାଇରେକ୍ଟ ନୋଟ୍ରୁ ତମକେ ଡାଇଗ୍ରାମ୍ ଦେଖେଇ ଦଉଛେଁ, ବୁଝେଇଦେବି, ରଫଲି ତ ବୁଝେଇଦେବି, ହେଲା। ଡାଇଗ୍ରାମ୍ରୁ ଡାଇରେକ୍ଟ ବନେଇ ଦଉଛେଁ, କେନ୍ଜି କି ନି ବନା ନା ଡ୍ରଇଂ, କେନ୍ଜି କି ମୋର୍ ଦ୍ୱାରା ନି ହୁଏ। ଦେଖ ପିଲେ, ଇଟା ଦୁଇଟା ସିଟ୍ ନିଆ ହେଇଛେ। ଦେଖ, ଦୁଇଟା ସ୍ଲିଟ୍, AB ଗୁଟେ ସ୍ଲିଟ୍ ନିଆ ହେଇଛେ, AB ଗୁଟେ ସ୍ଲିଟ୍ ଦିଶୁଛେ, ଆଉ ଗୁଟେ CD ଗୁଟେ ସ୍ଲିଟ୍। ତମେ ବଲବ BC କେଁ ନେଲ? BC ଗୁଟେ ଅପାକ୍ ନିଆ ହେଇଛେ, ଅପାକ୍। ଅପାକ୍ ବୋଲେ ଜାନଛ ତ? ମାନେ କାଣା, ଲାଇଟ୍ ଟ୍ରାଭେଲିଂ ନି କରେ। ତ ଅପାକ୍ ନିଆ ହେଇଛେ, BC ହେଲା ତମର ଅପାକ୍, AB ହେଲା ଗୁଟେ ସ୍ଲିଟ୍, ଆଉ BC ହେଲା ସ୍ଲିଟ୍, ତ ଡବଲ୍ ସ୍ଲିଟ୍ ଏତିକା ନିଆଗଲା। ତ ଇଟାର ୱିଡ୍ଥ କେତେ? A। BC ର ଆମେ ନେଇଗନୁ BA, ଯେହେତୁ ଇଟାର ବି A, ତ CD ର ବି A ହେବା, ବୁଝିପାରଲ? ଦେନ୍ ତମର କାଣା ହେବା ପିଲେ ନା, ଇ ସ୍ଲିଟ୍ରୁ ଦେଖ, ଦେନ୍ ଇନୁ ଗୁଟେ ଡାଇରେକ୍ଟ ଆସବା, ଦେନ୍ ଇନୁ ଗୁଟେ ଯିବା, ଇନୁ ବୋ, C ରୁ ଦେଖ, A ରୁ ଗୁଟେ ଆସଲା, ବୁଝିପାରଲ? B ରୁ ଗୁଟେ, ଫିର୍ C ରୁ, ଫିର୍ D ରୁ ଆସିକରି କେନେ କନଭର୍ଜ? B ରେ ସବୁ ହେଲା ଗୁଟେ ପଏଣ୍ଟ, ଆଉ ଗୁଟେ ହେଲା ତମର ଏଙ୍ଗଲ୍ ଥିଟାରେ ସବୁ ତମର କାଣା ଏଙ୍ଗଲ୍ ଥିଟାରେ, ଇଟା ସବୁ କାଣା ଏଙ୍ଗଲ୍ ଥିଟାରେ, ସବ୍ ଥିଟାରେ ଗୁଟେ କନୁ। ଆର୍ ଦେଖ, A ରୁ ଗଲା ତମର, ଇଟା କାଣା ଲେନ୍ସ ନେଇଛୁ ନା, ଦେଖ, A ରୁ ଗୁଟେ ଗଲା, B ରୁ, C ରୁ, ଦେନ୍ D ରୁ ରେ ଗଲା, ଯେହେତୁ ଲେନ୍ସ ରଖିଛୁ L, show ଇଟା କାଣା ପାରାଲାଲ ନି କରି ଇନେ ତମର B ରେ ପଏଣ୍ଟ କଲା, ବୁଝିପାରଲ? ଦେନ୍ ଏଙ୍ଗଲ୍ ଥିଟାରେ ଆମେ କନୁ, ଦେନ୍ ଆମେ ଏଙ୍ଗଲ୍ ଥିଟା ଟିକେ କନୁ ଆର୍ କନୁ, ତ ଏଙ୍ଗଲ୍ ଥିଟାରେ A ରୁ, ଫିର୍ B ରୁ, C ରୁ, D ରୁ ଏନ୍ତି କରି ତମର Q ରେ ସବୁ ଗୁଟେ ସାଙ୍ଗେ ଜଏନ୍ ହେଲା ଏଙ୍ଗଲ୍ ଥିଟାରେ, ବୁଝିପାରଲ? ତ ଇଟା ଏକା ତାର୍ କାମ୍ ଏ। ତ ଆମେ ଦେଖ, ଯେନ୍ AB ଆର୍ CD ନେଇଛୁ ପିଲେ, ଡ୍ୟୁ ଟୁ ହ୍ୟୁଜେନ୍ସ ପ୍ରିନ୍ସିପୁଲ୍ କାଣା ହେବା? ତମର ଏଭ୍ରି ପଏଣ୍ଟ ଇ ସ୍ଲିଟ୍ରୁ ସବୁ କାଣା ହେବା? ତମର ସେକେଣ୍ଡାରୀ ୱେଭଲେଟ୍ସ ମାନେ ସବୁ ଡାଇରେକ୍ସନ୍ରେ ହେବା। ତମର କାଣା ସେକେଣ୍ଡାରୀ ୱେଭଲେଟ୍ସ ମାନେ ହେବା। ତମର AB ରୁ ସେକେଣ୍ଡାରୀ ୱେଭଲେଟ୍ସ, ତମର BC, ସରି, CD ରୁ ସେକେଣ୍ଡାରୀ ୱେଭଲେଟ୍ସ ସବୁ ବାହାରବା ଏନ୍ତି ସେକେଣ୍ଡାରୀ ୱେଭଲେଟ୍ସ। ତ ସେଭେନ୍ ତମର ସେକେଣ୍ଡାରୀ ୱେଭଲେଟ୍ସ ବାହାରବା in all direction, and all the secondary waves traveling in direction parallel to OP, and OP ସଙ୍ଗେ ପାରାଲାଲ ହେଇକରି ସବୁ ଯେନ୍ ତମର କାଣା ବାହାରବା, ଯେନ୍ ୱେଭଲେଟ୍ସ ବାହାରବା, ସେଟା OP ସଙ୍ଗେ ହେଇକରି ତମର ପଏଣ୍ଟ P ରେ ଫୋକସ୍ ହେବା, ପଏଣ୍ଟ P ରେ ଫୋକସ୍ ହେବା, ବୁଝିପାରଲ? ଏତ୍କି ଗଲା। ଏବେ ତାର୍ କାମ୍ ମାନେ ଅଛେ। ତ ତମର ଯେନ୍ ସେଣ୍ଟ୍ରାଲ ବ୍ରାଇଟ୍ ମ୍ୟାକ୍ସିମମ୍ ସବୁ P ରେ ସବୁ ଦେଖାଯିବା। ତ ଇନେ ଏବେ ଯେନ୍ theory of diffraction at a single slit ର କାମ୍ ଅଛେ, ଏବେ ତମକେ ରଫଲି ବୁଝେଇ ଦଉଛେଁ। ତ ପିଲେ, ଯେନ୍ ଆମେ ଦେଖ, ଇନେ ଯେନ୍ ପଢ଼ନୁ, ତ ଡିଫ୍ରାକ୍ସନ୍ ହେଲା, ତ ଇଟାର ଏମ୍ପ୍ଲିଟ୍ୟୁଡ୍ କାଣା ହେ? ତ ଇଟା ଆମେ ଅଲରେଡ଼ି ପଢ଼ିଛୁଁ ତମର ସିଙ୍ଗଲ୍ ସ୍ଲିଟ୍ରେ। ତ ସିଙ୍ଗଲ୍ ସ୍ଲିଟ୍ରେ କାଣା ପଢ଼ିଥିନୁ ଦେଖ ପିଲେ, ଦେଖେଇ ଦଉଛେଁ ତମକେ। ସିଙ୍ଗଲ୍ ସ୍ଲିଟ୍ରେ ଆମେ ପଢ଼ିଥିନୁ ନା R equal to A sin alpha by alpha। ତ ଇନେ ଯେହେତୁ ଏଙ୍ଗଲ୍ ହିସାବେ ନେଇଛୁ, ତ ଥିଟା ନେମୁ, ତ ଇ ଫର୍ମୁଲା ୟୁଜ୍ ହେବା, ବୁଝିପାରଲ? ସୋ ମୁଇଁ କାଣା ଲିଖଲି ନା ତମର ଥିଟା ଇକ୍ୱାଲ୍ ଟୁ, ମୁଇଁ ଲାଷ୍ଟରେ ନୋଟ୍ ଦେଖିଦେବି, ତମେ ଚିନ୍ତା ନି କର। ସୋ ଥିଟା ଇକ୍ୱାଲ୍ ଟୁ କାଣା ହେବା? ଯେହେତୁ ଆମେ ଥିଟାରେ ହେଟା କରିଛୁ ନା, ଥିଟାରେ ରେ ମାନେ ଯାଇଥିଲା କି ନି? ସୋ ଥିଟା ଇକ୍ୱାଲ୍ ଟୁ କାଣା ପିଲେ? ଫର୍ମୁଲା ଜାନଲ, ସିଙ୍ଗଲ୍ ସ୍ଲିଟ୍ରୁ ଫର୍ମୁଲା ଆସୁଛେ A sin alpha by alpha, equation 1। ଦେନ୍ ଆମେ ଆଲଫାର ଫର୍ମୁଲା କାଣା ଜାଣିଥିନୁ ପିଲେ? ଇଟା ବି ତମର ସିଙ୍ଗଲ୍ ସ୍ଲିଟ୍ରେ ଆମେ ପଢ଼ିଛୁ। କାଣା ଜାଣିଥିନୁ ପିଲେ? ଦେଖ, ଦେଖେଇ ଦଉଛେଁ। ଆଲଫାର ମୂଲ୍ୟ ଇଟା ଜାଣିଥିନୁ, ତ pi d sin theta by lambda, ତ ଇଟା ଏକା ଲିଖବି। ସୋ ପାଏ d sin theta by lambda, ବୁଝିପାରଲ? ତ ଇଟାକେ ମୁଇଁ ଦେବି ଇକ୍ୱେସନ୍ 2, ଇଟାକେ ଦେବି କାଣା ପିଲେ? ଇକ୍ୱେସନ୍ 2 ଦେବି। ଏତ୍କି ବୁଝି ହେଲା? ତ ଏତ୍କି ହେଲା ତାର୍ କାମ୍। ଇଟା ସିଙ୍ଗଲ୍ ସ୍ଲିଟ୍ର କାମ୍ ହେ। ତ ଇନେ ଗୁଟେ ଆମେ ତାପରେ ଏବେ କାଣା ରିଜଲ୍ଟାଣ୍ଟ ଏମ୍ପ୍ଲିଟ୍ୟୁଡ୍ R ବାହାର କରମୁ, ରିଜଲ୍ଟାଣ୍ଟ ଏମ୍ପ୍ଲିଟ୍ୟୁଡ୍ R ବାହାର କରମୁ। ତ ଇଟାର କାଜେ ଆମେ ଦେଖ, କେନ୍ କନସେପ୍ଟ ଲାଗ୍ବା? ତମର ଭେକ୍ଟରର କନସେପ୍ଟ ଲାଗ୍ଲା। ଇଟା ମନେକର ଗୁଟେ ଭେକ୍ଟର OA, ବୁଝିପାରଲ? ଦେନ୍ ଇଟା କାଣା? BA। ଦେନ୍ ଇଟା ରିଜଲ୍ଟାଣ୍ଟ ହେବା, R ହେବା, ବୁଝିପାରଲ? ଏଟା ଯୋ ଆଗକେ ବଢ଼ାମୁ, ଇଟା କାଣା? ଡେଲ୍ ଏ, ଏଙ୍ଗଲ୍ କାଣା ହେସି? ଡେଲ୍ ହେବା। ତ ଇ ତମର କାଣା ହେ ପିଲେ? A sin alpha by alpha Hai, A sin alpha by alpha ହେ। ଆର୍ ଇ ବି ତମର କାଣା ପିଲେ? ଇ ବି ତମର A sin alpha by alpha ହେ, ବୁଝିପାରଲ? ସୋ ରିଜଲ୍ଟାଣ୍ଟ R, ଆର୍ ସ୍କୋୟାର, ମାନେ OB square, R square formula କାଣା ଜାନସୁଁ? ଆର୍ ସ୍କୋୟାର ଇକ୍ୱାଲ୍ ଟୁ କାଣା ହେସି? A square plus B square plus 2AB cos theta। ତ ଇଟା ଥିଟା ଜାଗା ନାଇଁ ଥାଇ କାଣା ଅଛେ? ଡେଲ୍ ଅଛେ। ସୋ କସ୍ ଡେଲ୍ ହେବା। ସୋ ଆର୍ ମାନେ କାଣା ପିଲେ? OB, OB ର ସ୍କୋୟାର। ଏ ମାନେ କାଣା ପିଲେ? ଏ ବେଲେ କାଣା ପିଲେ? OA vector, ସରି, OB ର ସ୍କୋୟାର ଇକ୍ୱାଲ୍ ଟୁ OA ର ସ୍କୋୟାର ପ୍ଲସ୍ B ମାନେ କାଣା ପିଲେ? AB। ଆରେ ହଁ କି ନି? AB ର ସ୍କୋୟାର ପ୍ଲସ୍ କାଣା ହେବା ପିଲେ ନା ତମର 2 into OA into AB, AB cos del ହେବା। ଏତ୍କି ବୁଝି ପାରଲ? ଆରେ ହଁ କି ନି? ଏବେ ଆମେ ଚାଲ ପୁଟ୍ କରିଦେମା। OA ବେଲେ କାଣା ପିଲେ ନା A sin alpha by alpha ର ସ୍କୋୟାର। AB ମାନେ କାଣା ପିଲେ? AB ମାନେ ହେଲା ତମର A sin alpha by alpha ର ସ୍କୋୟାର ପ୍ଲସ୍ 2 ଇଣ୍ଟୁ OA ବେଲେ କାଣା ପିଲେ ନା OA ବେଲେ ବି ତମର A sin alpha by alpha, AB ମାନେ ବେଲେ ବି A sin alpha by alpha ଦିଶୁଛେ। ଦେନ୍ ତମର କସ୍ ଡେଲ୍ କେ କସ୍ ଡେଲ୍। ବୁଝି ହେଲା? ସୋ ପିଲେ ଦେଖ, ଇଟା କାଣା ହେବା? A sin ଆଲଫାର ସ୍କୋୟାର ପ୍ଲସ୍ A sin ଆଲଫାର ସ୍କୋୟାର ଅଛେ, ମାନେ 2 A sin alpha by ଆଲଫାର ସ୍କୋୟାର ଅଛେ, ଯେହେତୁ ଦୁଇଟା ଅଛେ ତ 2 ଇଣ୍ଟୁ ଲେଖିଲି ନା, ବୁଝିପାରଲ? ଦେନ୍ ପ୍ଲସ୍ 2 ଇଣ୍ଟୁ ଇଟା କାଣା? A sin alpha by alpha, A sin alpha by alpha ଅଛେ, ତ ମୁଇଁ ଲେଖିପାରବି ନା, A sin alpha by ଆଲଫାର ସ୍କୋୟାର, ଦେନ୍ କସ୍ ଡେଲ୍। ଏତ୍କି ବୁଝିପାରଲ? ଆଚ୍ଛା ପିଲେ, ଇନେ କମନ୍ କେନ୍ଟା ଯିବା? ବୁଝିପାରୁଛ? ଇଟା ଏଖା ଯିବା, କାଣା କମନ୍ ଯିବା? 2 A sin alpha by ଆଲଫାର ସ୍କୋୟାର କମନ୍ ଗଲା। ଯଦି କମନ୍ ଗଲା, କାଣା ରହଲା ପିଲେ? 1 ପ୍ଲସ୍, 1 ପ୍ଲସ୍, ଇ ତ ଯେହେତୁ କମନ୍ ଗଲା 1 ପ୍ଲସ୍, ଇ ତ କମନ୍ ଯାଇଛେ ବୋଲେ 1 ଇଣ୍ଟୁ କସ୍ ଡେଲ୍ ମାନେ cos del. So 1 plus cos del। ଦେଖ, ଇଟାକେ ମଲ୍ଟିପ୍ଲାଏ କର, ଏତ୍କିକେ ଯଦି 1 ସଙ୍ଗେ ମଲ୍ଟିପ୍ଲାଏ କନୁ, ଏତ୍କି ପେନୁ, ଇଟା ସାଙ୍ଗେ ଯଦି ଫିର୍ କସ୍ ଡେଲ୍ କେ ମଲ୍ଟିପ୍ଲାଏ କନୁ, ଏତ୍କି ପେନୁ, ବୁଝିପାରଲ? ତ ଇଟା କମନ୍ ନାଇଁ, ଏତ୍କି ବୁଝିପାରଲ? ଆରେ ହଁ କି ନି? ଏତ୍କି ବୁଝିପାରଲ ପିଲେ? ଦେଖ, ଏବେ କାଣା କରମୁ ନା, 2 ଇଟା ଯଦି ସ୍କୋୟାର କରିଦେନା ବେଲେ କାଣା ହେବା? 2 A square sin square phi by, phi ନା alpha, sin square alpha by alpha square। ଦେଖ, ମୋର୍ ବି ଭୁଲ୍ ହେଇଯାଉଛେ। ଦେନ୍ ପିଲେ, 1 ମାଇନସ୍ କସ୍ ଡେଲ୍ ର ଫର୍ମୁଲା କାଣା ପିଲେ? ଜାନଛ କି ନି ଜାନବା? ଟ୍ରିଗୋନୋମେଟ୍ରିରେ ପଢ଼ିଛ ନି ପଢ଼ବା? ଆରେ ହଁ କି ନାଇଁ? 1 ପ୍ଲସ୍, 1 ପ୍ଲସ୍ 2 କସ୍ ଡେଲ୍ ହେବା ନା, ଇ କମନ୍ ଯାଇଛେ ତ 1 ପ୍ଲସ୍ 2 cos del। So 2 cos square del by 2, 2 cos square del by 2। ଆରେ ବୁଝି ହଉଛେ କି ନି ହେବାର ପିଲେ? କି ଏନି ଡାଉଟ୍? ବୁଝି ହଉଛେ? ତ 2 cos square del by 2 ଲାଗ୍ବା, 2 cos square del by 2 ଆସିଯିବା 1 ପ୍ଲସ୍ କସ୍ ଡେଲ୍ ର ଫର୍ମୁଲା, ବୁଝିପାରଲ? ତ ଯେତେବେଲେ 2 cos square del by 2, ତ ଫର୍ମୁଲା ମନେ ଅଛେ କି ନି ନା? 1 by cos theta equal to 2 cos square theta by 2। ସୋର୍ ଅଛେ ତ? ଆରେ ହଁ କି ନି? ସୋ ଏବେ କାଣା ହେବା ଦେଖ, ଆମେ କାଣା ବାହାର କରଛୁଁ? ଆର୍ ସ୍କୋୟାର, ଆର୍ ସ୍କୋୟାର ନା, ଇଟା OB ବେଲେ କାଣା? R square. So R square equal to କାଣା? 2 ଦୁଣେ 4 A square sin square phi by alpha square into cos square del by 2, del by 2। ଏତ୍କି ହେଲା। ଆରେ ହଁ କି ନି? ଏତ୍କି ହେଲା। ତ ଇଟାକେ ଦେମୁ ଆମେ କାଣା? ଇକ୍ୱେସନ୍ 3, ଇକ୍ୱେସନ୍ 3, ଯେହେତୁ ଇଟା କାଣା? ଇକ୍ୱେସନ୍ 1 ହେ, ଇଟା ଇକ୍ୱେସନ୍ 2 ହେ। ଏତ୍କି ବୁଝିପାରୁଛ ତ? ଇଟା ଦେଲି ମୁଇଁ ଇକ୍ୱେସନ୍ 3 ହେ। ଏତ୍କି ବୁଝିପାରଲ ପିଲେ? ଆରେ ହଁ କି ନି? ଏତ୍କି ବୁଝିପାରୁଛ? ଦେନ୍ ଆମେ ଆଗକେ ବଢ଼ମା। ଏବେ ଆମେ କାଣା କରମୁ ପିଲେ? ତମର ଦେଖ, ଏବେ ଦେଖି ଦଉଛେଁ ଚିତ୍ରରେ। ଇ ପରପେଣ୍ଡିକୁଲାର ଗୁଟେ ଡ୍ର କରମୁ, AN perpendicular CN, ବୁଝିହେଲା? ତ ପରପେଣ୍ଡିକୁଲାର ମୁଇଁ ଡ୍ର କଲି, ତ ଇନେ ଲେଖି ଦଉଁ, ଜାଗା ଅଛେ। ତ ମୁଇଁ କାଣା କଲି? ଡ୍ର କଲି, AN perpendicular CN draw କଲି, ବୁଝିପାରଲ? ତାପରେ ଏବେ ସାଇନ୍ ଥିଟା ବାହାର କରମୁ, ସାଇନ୍ ଥିଟା। ଦେଖ, ସୋ ସାଇନ୍ ଥିଟା ମାନେ ଦେଖ, ଇ ଥିଟା, ମାନେ ଇ ଥିଟା, ଇଟା ତ 90 ଡିଗ୍ରୀ, ଯେହେତୁ ନର୍ମାଲ ପରପେଣ୍ଡିକୁଲାର ଡ୍ର କରଛୁଁ, କାଣା 90 ଡିଗ୍ରୀ। ଇଟା କାଣା CN। Show ଇଟା କାଣା 90 ଡିଗ୍ରୀ। ଇ ଯଦି 90 ଡିଗ୍ରୀ ହେଲା, ଇ 90 ମାଇନସ୍ ଥିଟା, ଇ ଯଦି 90 ମାଇନସ୍ ଥିଟା ହେଲା ବେଲେ କାଣା ଇ ଥିଟା। ସୋ ଥିଟାର ସମ୍ମୁଖୀନ ବାହୁ କାଣା ପିଲେ? CN। କାଣା? CN। ତ ଇ ଜାଗାରେ ମୁଇଁ ଲିଖିପାରବି sin theta equal to CN by 90 ଡିଗ୍ରୀର ସାମନାଟା AC, AC, show AC। Show ପିଲେ, sin theta equal to CN। AC କେତେ ହେବା ପିଲେ? AC କେତେ ହେବା? AB plus BC ହେବା। ତ AB କାଣା ପିଲେ? A ଏ, BC କାଣା ଏ? B ଏ। ସୋ A plus B ହେବା। ଆରେ AC equal to A plus B ହେବା କି ନି? A plus B ହେବା AC equal to. Show A plus B ଲିଖିଦେଲି, A plus B ମୁଇଁ ଲିଖିଦେଲି। ବୁଝିପାରଲ ଏତ୍କି? କାଣା କଲି? AC ଜାଗାରେ A plus B ଲିଖିଦେଲି। ତ CN equal to କାଣା ହେବା ପିଲେ? CN equal to A plus B sin theta। ଆର୍ ଦେଖ, ଇ CN ତମର କାଣା ପିଲେ? ଦେଖ, ତମର ପାଥ ଡିଫରେନ୍ସ ହେ। ଦେଖ, ଇନୁ କାଣା ସବୁ ଦେଇଛେ, ଇକ୍ୱାଲ ଇକ୍ୱାଲ ହିସାବେ ଦେଇଛେ। ତ ଇ CN କାଣା ଟିକେ ଏକ୍ସଟ୍ରା ଅଛେ, ବୁଝିପାରଲ? ତ ଇ କାଣା ପାଥ ଡିଫରେନ୍ସ, ଏତ୍କି ଡିଫରେନ୍ସ ଅଛେ। ଦେଖ, ଇ ପରେ ଇ କାଣା ସମାନରେ ଯାଇଛେ ନା, AN ପରେ, କିନ୍ତୁ ଇ CN କାଣା ଏକ୍ସଟ୍ରା ଲାଗିଛେ, ମାନେ କାଣା ପାଥ ଡିଫରେନ୍ସ ହେ। ଏତ୍କି ବୁଝିପାରଲ? ତ CN is equal to କାଣା ପିଲେ? A plus B sin theta। ବୁଝିପାରଲ ଏତ୍କି? ଦେନ୍ କାଣା ଦେଖ, CN is equal to A plus B sin theta, ମନେ ରଖ। ଇଟା ତମର କାଣା ପାଥ ଡିଫରେନ୍ସ ଇକ୍ୱାଲ ଟୁ କାଣା ପାଥ ଡିଫରେନ୍ସ, CS ହେଲା ତମର ପାଥ ଡିଫରେନ୍ସ। କି ଅଲଗା ଖାତାରେ କରିଦେସି। ତ CN ହେଲା ତମର ପାଥ ଡିଫରେନ୍ସ, ବୁଝି ହେଲା? ସୋ ଆମେ କାଣା phase difference equal to formula କାଣା ଜାନଛୁଁ? 2 pi by lambda into path difference। ତ ପାଥ ଡିଫରେନ୍ସ କେତେ ଅଛେ ପିଲେ? ତମର ପାଥ ଡିଫରେନ୍ସ ହେଲା A plus B sin theta। ଇଟାକେ ଦେଲି ଇକ୍ୱେସନ୍ 4। ପିଲେ, ଏବେ ଯେହେତୁ ଆମେ କାଣା କରମୁ ନା ଡିଭାଇଡ ବାଇ 2 କରମୁ, ଯେହେତୁ ଆମେ ଡେଲ୍, ଆରେ ହଁ କି ନି, ପାଥ ଡିଫରେନ୍ସ ଇଟା ନି ଆଛେ, ତ ଆମେ କାଣା ଥିଟା ବାଇ 2 କରିଦେମୁ। ତ ଯେତେବେଲେ 2 କରିଦେମୁ, ତ 2 pi by lambda into A plus B sin theta, ଯେତେ ଡିଭାଇଡ ବାଇ 2 କରିଦେମୁ, ତ 2 2 କ୍ୟାନସେଲ୍ ହେଇଗଲା। ସୋ 2 କେନ୍ଜି କନୁ ଯେ ଦେଖ, so pi by lambda into A plus B sin theta। ବୁଝିପାରଲ? ଏତ୍କି ବୁଝି ହେଲା? ଆରେ ଏତ୍କି ବୁଝି ହେଲା କି ନି? ଏତ୍କି ବୁଝି ହେଲା? ତ ଆମେ କାଣା ପିଥିନୁ? ସୋ ମୁଇଁ ଲେଖିପାରବି ଇ ଜାଗାରେ cos square del by 2। Show E Dell ବାଇ 2 କେ ମୁଇଁ କାଣା ନେବି? ଲେଟ୍ ବିଟା ନେବି, ଲେଟ୍ ବିଟା ନେବି। ବୁଝିପାରଲ କି ନି? ଲେଟ୍ କାଣା ନେବି? ବିଟା ନେବି। ସୋ ଇଟା ହେଲା ତମର ଇକ୍ୱେସନ୍ 5। ଇଟା କିଛି କାମ ନାଇଁ ନା, ଏତ୍କି ରଖଲେ ବି ହେବା। ତ ମୁଇଁ ଯେନ୍ cos square beta by 2, cos square del by 2 କେ ମୁଇଁ କାଣା ନେବି? ବିଟା ନେବି। ବୁଝିପାରୁଛ? କାଣା ନେବି? ଇ ଡେଲ୍ ବାଇ 2 କେ ମୁଇଁ cos square beta ନେବି, ଏଜୁମ୍ କରବି ପିଲେ। ଡେଲ୍ ବାଇ 2 କେ ମୁଇଁ କାଣା ଏଜୁମ୍ କଲି? ବିଟା ବୋଲି କରି। ବୁଝିପାରଲ? ଆରେ ହଁ କି ନାଇଁ? ଏତ୍କି ବୁଝିପାରଲ? ତ ଇକ୍ୱେସନ୍ ମୁଇଁ କାଣା ଲେଖିପାରବି? ଯେନ୍ I equal to ବାହାରିଥିଲା ବା R equal to କାଣା? ଇଣ୍ଟେନ୍ସିଟି ହେ। ସୋ ଇଣ୍ଟେନ୍ସିଟି ଇକ୍ୱାଲ୍ ଟୁ କାଣା ପିଲେ ଦେଖ, I is directly proportional to R square ନା, ଏମ୍ପ୍ଲିଚ୍ୟୁଡ୍ ର ସ୍କୋୟାର ନା। ତ ଏମ୍ପ୍ଲିଚ୍ୟୁଡ୍ ର ସ୍କୋୟାର ଯାହା ଇଣ୍ଟେନ୍ସିଟି ତାହା ହେ। ଆରେ ହଁ କି ନାଇଁ? I directly proportional to R square, ତ ଇଟା କାଣା I Hai. So I equal to କାଣା ପିଲେ ନା 4A square sin square phi by phi square cos square beta ଲିଖବି, ଆରାମ ସେ ଲିଖିପାରବି। ଆରେ ହଁ କି ନି? ଏତ୍କି ଲିଖିପାରବି। ତ ଇ ଷ୍ଟେପ୍ କେ ଛାଡ଼ି ଦିଅ, ଏ ଡେଲ୍ ବାଇ 2 ନି କଲେ ବି ଚଲବା। ଇଟାର କିଛି କାମ ନି ନା, ବୁଝିପାରଲ? ଇଟାର କିଛି କାମ ନି ନା, ବୁକ୍ ରେ ବି ତ ନି ଦେବା। ତ ଡେଲ୍ ବାଇ 2 ଛାଡ଼ି ଦିଅ, ହେଲା। So I is equal to କାଣା? 4A square sin phi by phi square equal to cos square beta। ବୁଝିପାରଲ? ଆରେ ହଁ କି ନି? ତ ଇଟା ହେଲା ତମର ଇକ୍ୱେସନ୍ ଦିଅ, ତମର ଇଟା 5 ଦେଇଥିନୁ, ଇଟାକେ 5 ଦଉଁ। ତ ଏବେ ତାହେଲେ ସେଣ୍ଟ୍ରାଲ ମ୍ୟାକ୍ସିମା ବାହାର କରମୁ, ସେଣ୍ଟ୍ରାଲ ମ୍ୟାକ୍ସିମା। ହଁ ପିଲେ, ଆର୍ ଗୁଟେ କଥା ଭୁଲି ଗଲି, ଇ ନୋଟ୍ ରେ ତମର କାଣା ନି ନା, deduce the missing order in double slit Fraunhofer diffraction, ତମର ନୋଟ୍ ରେ ନି ନା, ମୁଇଁ ତମକେ ଇନେ ବୁଝେଇଦେବି, ହେଲା। ସୋ ସେଣ୍ଟ୍ରାଲ ମ୍ୟାକ୍ସିମା ଆମେ ଅବଟେନ୍ କେନ୍ତା କରି ପାଇମୁ ନା, ଯେତେବେଲେ ଥିଟା ଇକ୍ୱାଲ୍ ଟୁ 0 ହେବା, କାଣା ହେବା? ଥିଟା ଇକ୍ୱାଲ୍ ଟୁ 0 ଡିଗ୍ରୀ ହେବା, ବୁଝିପାରଲ? ଥିଟା ଇକ୍ୱାଲ୍ ଟୁ 0 ଡିଗ୍ରୀ ହେବା, ଥିଟା ଇକ୍ୱାଲ୍ ଟୁ 0 ହେବା। ଆରୁ ଆଲଫା କାଣା ହେବା? 0 ହେବା। ଆଲଫା କାଣା ହେବା? 0 ହେବା, ଆଉ ତମର କାଣା? ବିଟା ବି 0 ହେବା। ଆଚ୍ଛା, ସାଇନ୍ ଆଲଫା ଯଦି 0 ହେଲେ ସବୁ 0 ହେଇଯିବା। ଏଥି ଆଜିକା ଆମେ କାଣା ଲିମିଟ୍ ପୁଟ୍ କରମୁ। So limit alpha tends to 0, then ତମର ସାଇନ୍ ଆଲଫା ବାଇ ଆଲଫା କାଣା ହେସି? 1 ହେସି। ଆରେ ବୁଝିପାରଲ କି ନି? ତ ଇକ୍ୱେସନ୍ 6 କାଣା ହେଲା? I equal to 4a square। ତ ସାଇନ୍ ଆଲଫା ବାଇ ଆଲଫା ମାନେ କାଣା? 1 ହେସି। ତ ଇଟା କାଣା? 1ର ସ୍କୋୟାର ହେବା, ଯେହେତୁ ସାଇନ୍ ଆଲଫା ବାଇ ଆଲଫାର ସ୍କୋୟାର ଲେଖି ପାରମୁ ଇଟାକେ। ଆରେ ହଁ କି ନି? Sine square alpha by alpha square ଅଛେ। ଇଟାକେ ମୁଇଁ କାଣା ଲେଖିପାରିବି? ସାଇନ୍ ଆଲଫା ବାଇ ଆଲଫାର ସ୍କୋୟାର ଲେଖିପାରିବି ନା? ତ ସାଇନ୍ ଆଲଫା ବାଇ ଆଲଫା କାଣା ନିଆହେଇଛେ? 1। ସୋ 1ର ସ୍କୋୟାର ବେଲେ କାଣା? 1। ସୋ 4a square ହେଲା। So 4a square into cos square beta। ତ କସ୍ ସ୍କୋୟାର ବିଟା ମାନେ 0 ବସାବି 0। ସୋ କସ୍ ସ୍କୋୟାର 0 ଡିଗ୍ରୀ କାଣା ହେସି? ସେ 1 ହେସି। So 4a square। So 4a square। ତ I is equal to 4a square ତମର ସେଣ୍ଟ୍ରାଲ ମ୍ୟାକ୍ସିମାରେ। ଏବେ ଆମେ ଚାଲ ପଢ଼ମା position of minima, position of minima। ଏବେ ଚାଲ ପଢ଼ମା ପୋଜିସନ୍ ଅଫ୍ ମିନିମା। Position of minima. ତ ପୋଜିସନ୍ ଅଫ୍ ମିନିମାରେ କାଣା ପିଲେ ଫର୍ମୁଲା ଦେଖ, ଫର୍ମୁଲା କାଣା? I is equal to ଇଟା, I is equal to ଇଟା ଲେଖି ଦଉଛେଁ ଲୋ, କାମ ଅଛେ। I is equal to 4a square sine square phi by phi square into cos square beta। ବୁଝି ହେଲା? Cos square beta. ଯଦି ପୋଜିସନ୍ ଅଫ୍ ମିନିମା କାଣା ହେବା ପିଲେ ନା, ଦେଖ, ଫାଇ ଯଦି 0 ହେଲା, ଫାଇ ଯଦି 0 ଡିଗ୍ରୀ ହେଲା ନା, ବୁଝିପାରଲ? ତ ଫାଇ ତ 0 ନି ହେ ନା, ଯଦି 0 ହେଇଗଲା ତ ସବ୍ 0 ହେଇଯାଏଗା। ତ ଫାଇ 0 ନୁହେଁ, ସାଇନ୍ ଫାଇ ଯଦି 0 ହେଲା ବେଲେ ହେବା। ଫାଇ ଇକ୍ୱାଲ୍ ଟୁ 0 ଟାଇପ୍ର ହେବା, ମାନେ ନ୍ୟୁମେରିକ୍ ଇକ୍ୱାଲ୍ ଟୁ 0 ହେବା। କିନ୍ତୁ ଫାଇ ଯଦି 0 ହେଲା, ଇ ଯଦି ଫାଇ 0 ହେଲା, ଦେନ୍ ସବୁ ଗଡ଼ବଡ଼ ହେଇଯିବା। ବୁଝିପାରଲ? ଆରେ ହଁ କି ନି? So phi is not equal to 0. ତ ଯଦି ପୋଜିସନ୍ ଅଫ୍ ମିନିମା ହେବା, ଦେନ୍ ତମର ସାଇନ୍ ଫାଇ କାଣା ହେବା? ସାଇନ୍ ଫାଇ ଇକ୍ୱାଲ୍ ଟୁ 0 ହେବା। ସାଇନ୍ ଫାଇ ଇକ୍ୱାଲ୍ ଟୁ 0 ହେବା। ଦେଖ, phi is not equal to 0 ହେବା। ଯଦି ଫାଇ ଯଦି 0 ହେଇଗଲା, ତ ତମର କେନ୍ ପୋଜିସନ୍ ହେବା? ସେଣ୍ଟ୍ରାଲ ମ୍ୟାକ୍ସିମା ହେଇଯିବା। ଦେଖ, ଆମେ କାଣା ସେଣ୍ଟ୍ରାଲ ମ୍ୟାକ୍ସିମାରେ ଫାଇ ଇକ୍ୱାଲ୍ ଟୁ 0 ତ ନେଇଥିନୁ, ଆରେ ହଁ କି ନାଇଁ? ତ ଯଦି ଫାଇ ଇକ୍ୱାଲ୍ ଟୁ ଯଦି 0 ହେଇଗଲା ବେଲେ ତ ସେଣ୍ଟ୍ରାଲ ମ୍ୟାକ୍ସିମା ହେଇଯିବା। ଏଥିକା ସାଇନ୍ ଫାଇ ଇକ୍ୱାଲ୍ ଟୁ 0 ହେବା, ସାଇନ୍ ଫାଇ ଇକ୍ୱାଲ୍ ଟୁ 0 ହେବା। ତ ସାଇନ୍ ଫାଇ କାଣା କରମୁ? ତ ସାଇନ୍ର କେନ୍ କେନ୍ ମୂଲ୍ୟ ତମକେ 0 ଦେବା? ସାଇନ୍ର କେନ୍ କେନ୍ ମୂଲ୍ୟ ତମକେ 0 ଦେବା ପିଲେ? ସାଇନ୍ର କେନ୍ କେନ୍ ମୂଲ୍ୟ 0 ଦେବା ତମକେ? ନା, ସାଇନ୍ର ସବୁ ତମର ଇଭେନ୍ ଦେବା, ତମର ପାଇ ଦେବା, 2 ପାଇ, 3 ପାଇ, ଇ ସବୁ ତମର କାଣା ଦେବା? 0 ଦେବା। ଆରେ ହଁ କି ନାଇଁ? ବୁଝିପାରୁଛ ତ? So even plus minus n pi। ତ ଇଭେନ୍ ମଲ୍ଟିପୁଲ୍ ଅଫ୍ ପାଇ ତମର 0 ଡିଗ୍ରୀ ଦେବା। ତମର ପାଇ ଦେବା, 2 ପାଇ ଦେବା, 3 ପାଇ ଦେବା। 2 ପାଇ ମାନେ 180 ଡିଗ୍ରୀ, ବୁଝିପାରିଲ କି ନାଇଁ? ସୋ ସବୁ n ପାଇ ଦେବା। n is equal to 1, 2, 3 ଯାହା ବି ହେବା, n equal to 1, 2, 3 dot dot dot। ଏତ୍କି ବୁଝି ହେଲା? ସୋ ସାଇନ୍ ସାଇନ୍ କ୍ୟାନସେଲ୍ ହେଲା। ସୋ ଆଲଫା is equal to କାଣା? Plus minus n pi. ବୁଝି ହେଲା? ଆଚ୍ଛା ପିଲେ, ଏବେ ପାଇର ମୂଲ୍ୟ କାଣା? ସରି, ଆଲଫାର ମୂଲ୍ୟ କାଣା? ଆଲଫାର ମୂଲ୍ୟ କିଆ ଏ? କାଣା ଜାଣିଛ ଆଲଫାର ମୂଲ୍ୟ? ଦେଖି ଦଉଛେଁ ତମକେ ଆଲଫାର ମୂଲ୍ୟ। ଆଚ୍ଛା, ଆଲଫାର ମୂଲ୍ୟ ଦେଖି ଦଉଛେଁ। କେନ୍ ତମର ସିଙ୍ଗଲ ସ୍ଲିଟ୍ରେ ପଢ଼ିଛ? ଡାଇରେକ୍ଟ ଲେଖିଦେବି କି ଦେଖେଇଦେବି? ଦେଖେଇ ଦଉଛେଁ, ତମେ କାଁ ପଛେ ଠକୁଛ କରବ। ଏ ଦେ, ତମର କୁଆଡ଼େ ଗଲା? ଇଟା ତମର ଆଲଫାର ମୂଲ୍ୟ, ବୁଝିପାରିଲ ତ? ଆଲଫାର ମୂଲ୍ୟ ଆମେ ଏଇ ଜାଗାରେ ବସାମୁ, ଆର୍ କିଛି ନି କରମୁ, ଆଲଫାର ମୂଲ୍ୟ ବସାମୁ, ବୁଝିପାରିଲ ତ? ଚାଲ ଆମେ ଆଲଫାର ମୂଲ୍ୟ ବସାମା, କାଣା ହେବା ଯେ? ତ ଦେଖ, ଆଲଫାର ମୂଲ୍ୟ ବସାମୁ ଆମେ। ସୋ ଆଲଫାର ମୂଲ୍ୟ କାଣା? Pi by lambda a sin theta equal to plus minus n lambda, ବୁଝିପାରିଲ? ସୋ ପାଇ ପାଇ ଖତମ ହୋ ଗୟା, ତ a sin theta is equal to plus minus n lambda, ଇଆଡ଼େ ଗଲେ ତ n lambda ହେବା, a sin theta is equal to, ବୁଝିପାରିଲ? ସୋ ଏବେ କାଣା, ସାଇନ୍ ଥିଟାକେ ଆମେ କାଣା ପାଖାପାଖି ଥିଟା ନେଇଯିମୁ। ସୋ a theta equal to କାଣା? ପ୍ଲସ୍ ମାଇନସ୍ n lambda, ବୁଝିପାରିଲ? ସୋ ଥିଟା ଇକ୍ୱାଲ୍ ଟୁ କାଣା ହେବା? Plus minus n lambda by a ହେବା। ଆରେ ହଁ କି ନି? a ହେବା। ତ n ଜାଗାରେ ଯଦି 1 ପୁଟ୍ କଲି କାଣା ହେବା? ଲାମ୍ବଡ଼ା ବାଇ a ହେବା, ପ୍ଲସ୍ ମାଇନସ୍। 2 ଯଦି ପୁଟ୍ କଲି ବେଲେ କାଣା ହେବା? 2 ଲାମ୍ଡା ବାଇ a ହେବା, ପ୍ଲସ୍ ମାଇନସ୍। ଏତ୍କି ବୁଝିପାରଲ? ତ ଇ ଟାଇପ୍‌ର ହେବା, ବୁଝିପାରଲ? ତ ଇନର୍ ଫିଗର କେନ୍ତା ହେବା ଦେଖ, I0 is equal to 4 square ପେନୁ ସେଣ୍ଟ୍ରାଲ ମ୍ୟାକ୍ସିମାରେ। ସେଣ୍ଟ୍ରାଲ ମ୍ୟାକ୍ସିମାରେ I0 is equal କାଣା? 4 a square ପେନୁ, ବୁଝିପାରଲ? ତ ଇଟା କାଣା ତମର 0, ତ ଇଟା କାଣା? ଲାମ୍ଡା ବାଇ a ହେବା। ଇ ବାଟ କାଣା ହେବା? 2 ଲାମ୍ଡା ବାଇ a ହେବା, ମିନିମମ୍ 2 ଲାମ୍ଡା ବାଇ ହେବା। ସେ ଭଳିଆ ଯଦି ଇ ବାଟ ଗଲା ବେଲେ କାଣା ହେବା? 3 ଲାମ୍ଡା ବାଇ a ହେବା। ଇ ଭଳିଆ କାଣା? ମାଇନସ୍ ଲାମ୍ଡା ବାଇ a ହେବା, ମାଇନସ୍ 2 ଲାମ୍ଡା ବାଇ ହେବା, ମାଇନସ୍ 3 ଲାମ୍ଡା ବାଇ ହେବା। ଇ ଟାଇପ୍‌ର ସବୁ ଗ୍ରାଫ୍ ହେବା, ବୁଝିପାରଲ? ଆରେ ହଁ କି ନାଇଁ? ଇଟା ସବୁ ତମର ମିନିମମ୍, ପୋଜିସନ୍ ଅଫ୍ ମିନିମା ବାହାର କନୁ। ଏବେ ପୋଜିସନ୍ ଅଫ୍ ସେକେଣ୍ଡାରୀ ମ୍ୟାକ୍ସିମା। ତ position of secondary maxima same ତମର ସିଙ୍ଗଲ ସ୍ଲିଟ୍‌ରେ ଯେନ୍ତା ବାହାର କରିଥିନୁ ହେନ୍ତି ଏକା ବାହାର କରବ। Position of secondary maxima. ସୁର୍ ଅଛେ କି ନି ନା? ତମର କେନ୍ କେନ୍ ଭ୍ୟାଲୁ ମାନେ ବାହାର କରିଥିନୁ ତମର ସେକେଣ୍ଡାରୀ ମ୍ୟାକ୍ସିମାରେ? ଭ୍ୟାଲୁ ମାନେ ବାହାର କରିଥିନୁ ତମର ଯେନ୍ tan ଆଲଫା କରି କରି, ସେ ଭ୍ୟାଲୁ ମାନେ ଦେଖିଦିଅ। ରହ, କେନେ ଗୁଟେ ଅଛି। ତ ଇ ଭ୍ୟାଲୁ ମାନେ ସବ୍ ପେଇଥିନୁ। ଆଲଫା is equal to କାଣା? Plus 3 pi by 2, plus minus 5 pi by 2, plus minus 7 by 2 ପେଇଥିନୁ। ସିଙ୍ଗଲ ସ୍ଲିଟ୍‌ରେ ବାହାର କରିଥିନୁ, ସୋର୍ ଅଛି କି ନାଇଁ? ଏମିତି ସବୁ ଗ୍ରାଫ୍ ମାନେ କରି କରି। ଆରେ ହଁ କି ନାଇଁ? ସବୁ ଗ୍ରାଫ୍ ମାନେ କରି କରି କରିଥିନୁ। ସୋ ଦେଖ, ଆଲଫା is equal to କେତେ ପେଇଥିନୁ ନା plus minus 3 lambda by a ପେଇଥିନୁ, ଫିର୍ plus minus 5 lambda by 5 pi, lambda କେନ୍ତା ହେବା? 3 ପାଇ ବାଇ a ପେଇଥିନୁ, plus minus 7 pi by a ପେଇଥିନୁ। ତ ଇଟା କଣ୍ଡିସନ୍ କାଣା ହେବା? ସେକେଣ୍ଡାରୀ ମ୍ୟାକ୍ସିମା କାଜି କାଣା ହେବା ନା odd multiple of 2n plus 1 lambda by 2 plus minus ହେବା। ବୁଝିପାରଲ? ଆରେ ହଁ କି ନାଇଁ? ସେମ୍ ଟାଇପ୍‌ର ହେବା। ତ ଇନର୍ ବି ତମର ଗ୍ରାଫ୍ ଏଇ ଟାଇପ୍‌ର ହେବା। ତ ଇଟା କାଣା? ଲାମ୍ଡା ବାଇ a, ଦେନ୍ 3 ଲାମ୍ଡା ବାଇ, ଏ ଯୋଉ ଲାମ୍ଡା ବାଇ 2 ଅଛେ, କାଣା ହେବା? 2 ହେବା, 2a। ଇ କଣ୍ଡିସନ୍ ମାନେ ପେଇଥିନୁ କି ନି? ଆରେ ହଁ କି ନି? ଇଟା ମାନେ ତ ପେଇଥିନୁ ନା? 3 by 2a, lambda by 2a, 7 by 2a। ଦେନ୍ ଇଆଡ଼କେ ଗଲେ କାଣା ହେବା? ତମର 5 ଲାମ୍ଡା ବାଇ 2a ହେବା, ବୁଝିପାରଲ ନି? ସେମିତି 3 ଲାମ୍ଡା ବାଇ 2a ହେବା। ଦେନ୍ ଇଆଡ଼େ କାଣା ପେଇଥିନୁ? 5 ଲାମ୍ଡା ବାଇ 2a ପେଇଥିନୁ। 3 ଲାମ୍ଡା ବାଇ 2 ପେଇଥିନୁ ନା, 5 ପାଇ ବାଇ 2, 3 ପାଇ ବାଇ 2 ପେଇଥିନୁ, 5 ପାଇ ବାଇ 2 ପେଇଥିନୁ, 7 ପାଇ ବାଇ 2 ପେଇଥିନୁ, ବୁଝିଲା କି ନି? ଆରେ ହଁ କି ନି? ଦେଖ, ମୁଇଁ 2 ଲେଖବାଟା ପାସରି ଯାଇଥିଲି। ତ ଆଲଫାର ମୂଲ୍ୟ 3 ପାଇ ବାଇ 2, 5 ପାଇ ବାଇ 2, 7 ପାଇ ବାଇ ପେଇଥିନୁ। ତ ସୋର୍ ଅଛି ତ ସିଙ୍ଗଲ ସ୍ଲିଟ୍‌ରେ ଯେନ୍ଟା କରିଥିନୁ ତମର tan ଆଲଫାର ଗ୍ରାଫ୍ କରି କରି, ତ ମୁଇଁ ଡାଇରେକ୍ଟ ଲେଖିଦେଲି। ତ ଇଟା 2n plus 1 lambda by 2, ତ ଇ ଟାଇପ୍‌ର ଗ୍ରାଫ୍ ହେବା। ଆଚ୍ଛା, ଏବେ ତମର ଯେନ୍ ବ୍ରାଇଟ୍ ଫ୍ରିଞ୍ଜେସ୍ ଆର୍ ଡାର୍କ ଫ୍ରିଞ୍ଜେସ୍ ବାହାର କରମୁ। ତ ଯେନ୍ ବ୍ରାଇଟ୍ ଫ୍ରିଞ୍ଜେସ୍ କରମୁ ପିଲେ, ସେଟା ତମର କାହାର ଉପରେ ଡିପେଣ୍ଡ କରୁଛେ ନା, ଦେଖ, ଆମେ କାଣା ନା ଫର୍ମୁଲା କାଣା ପଢ଼ିଛୁଁ ପିଲେ? ଦେଖ, ଫର୍ମୁଲାରେ ଆମେ ପଢ଼ିଛୁଁ ନା ତମର I equal to formula କାଣା ପିଲେ ନା 4a square sine square alpha by alpha square cos square beta। ତ ଯେତେବେଲେ ବି ଆମେ ତମର ଡାର୍କ ଫ୍ରିଞ୍ଜ ବା ବ୍ରାଇଟ୍ ଫ୍ରିଞ୍ଜ ବାହାର କରମୁ, ସେ କାହାର ଉପରେ ଡିପେଣ୍ଡ କରବା ନା cos square beta. ଯଦି cos square beta ଉପରେ ଡିପେଣ୍ଡ କରବା। ତ ଦେଖ, bright fringe, condition for bright fringe, condition for bright fringes। ତ ଯେତେବେଲେ ବ୍ରାଇଟ୍ ଫ୍ରିଞ୍ଜେସ୍ କେତେବେଲେ ହେବା ନା ଯେତେବେଲେ ତମର cos square beta 1 1 ହେବା। ମ୍ୟାକ୍ସିମମ୍ କେତେବେଲେ ହେସି? 1 ହେସି ନା, 1 ହେଲେ, ଆଚ୍ଛା, cos square beta ଲେଖି ପାରବି। ଆଚ୍ଛା, 1 କେତେ କେତେବେଲେ ଦେବା? ଯେ ଇଭେନ୍ ମଲ୍ଟିପୁଲ୍ ଅଫ୍ ପାଇ, ତମର ପାଇରେ ଦେବା, 2 ପାଇରେ ଦେବା, 3 ପାଇରେ ଦେବା। ଆରେ ହଁ କି ନି? Even. So cos square plus minus n pi, plus minus n ପାଇରେ ଦେବା। So cos square cos square cancel ହେଇଗଲା। So beta is equal to plus minus n pi, cos square beta ଇ ଜାଗା ମନ୍ଥି 1 ଦେବା। ହେଲା, ବୁଝି ହେଲା କି ନି? ସୋ ପିଲେ, ଏବେ ବିଟାର ମୂଲ୍ୟ ମୁଇଁ ବାହାର କରିଥିଲି। ବିଟାର ମୂଲ୍ୟ କେତେ ବାହାର କରାହେଇଥିଲା? Pi by lambda into a plus b sine theta। ଯେନ୍ ତମକେ ଦରକାର ନି ନା ବୋଲିଥିଲି ନା, ଯେନ୍ ପାଇ ବାଇ 2। ଆରେ ବିଟା ବେଲେ କାଣା? ବିଟା ବେଲେ କାଣା? ତମର ପାଇ ବାଇ 2, ବୁଝିପାରଲ କି ନି? ସୋ ପାଇ ବାଇ 2 କେ ମୁଇଁ କାଣା ନି ପାରବି ପିଲେ? ତମର ପାଇ ବାଇ 2 କେ ମୁଇଁ ବିଟା ନେଇଛେଁ, ବୁଝିପାରଲ? ତମର ଫାଇ ବାଇ 2 ମାନେ କାଣା? ଡେଲ୍ ବାଇ 2 ବୋ, ସରି, ତମର ଫାଇ ବାଇ 2। ବିଟାକେ ତମର କାଣା? ଫାଇ ବାଇ 2 ନେଇଛେ ବା ଡେଲ୍ ବାଇ 2 ଲେଖଲେ ବି ହେବା। ଆଚ୍ଛା, ଫାଇ କାଣା ବାହାରିଛେ ପିଲେ? ଫାଇ ତମର ବାହାରିଥିଲା 2 pi by lambda into path difference A plus B sine theta ବାହାରିଥିଲା, ଡିଭାଇଡ୍ ବାଇ 2 ଅଛେ, 2, ଆର୍ ଇଟା ତ ବାହାରିଥିଲା ନା, ସୋର୍ ଅଛି ନା, ତ 2 2 କ୍ୟାନସଲ୍ ହେଇଗଲା। So pi by lambda into A plus B sine theta. ତ ବିଟା ଜାଗାରେ ମୁଇଁ ଲେଖିପାରବି pi by lambda into A plus B sine theta, ଆରାମସେ ଲେଖିପାରବି। ବୁଝିପାରଲ? ଏବେ କେନୁ ହେଲା ଯେ, ବୁଝି ହେଲା କି ନାଇଁ? ଯେନ୍ଟା ତମକେ କାଟି ନେଇଥିଲି ଇଟା କ୍ରସ୍ କରି କରି, ତ ଇଟାର କାମ୍ ଅଛେ। ଇଟା କାଣା କାମ୍ ଅଛେ, ଏତ୍କି ଇଟାର ତାର କାମ୍ ଅଛେ, ଇଟାର କାମ୍ ଅଛେ। ବୁଝିପାରଲ? ସୋ କସ୍ ସ୍କୋୟାର ବିଟା ନେଇଥିଲି, ଡେଲ୍ ବାଇ 2କେ ବିଟା ନେଲି, ଯେହେତୁ ବିଟା is equal to କାଣା ନେସି ନା ଫେଜ୍ ଡିଫରେନ୍ସ ଡିଭାଇଡ୍ ବାଇ 2 କରବ। ଏତ୍କି ବୁଝି ହେଲା? ଦେନ୍ ଇଟା ଇକ୍ୱାଲ୍ ଟୁ କାଣା? ପ୍ଲସ୍ ମାଇନସ୍ n ପାଏ ହେଲା। ସୋ ପାଏ ପାଏ କ୍ୟାନସେଲ୍ ହେଲା। ଦେନ୍ ତମର A plus B sine theta equal to plus minus ଏ ଲାମ୍ବଡା ଅଛେ, ଇଆଡ଼କେ ନେଲି କାଣା? n ଲାମ୍ବଡା ହେଲା। ବୁଝିପାରଲ? ତ ସାଇନ୍ ଥିଟାକେ ମୁଇଁ କାଣା nearly equal to theta consider କରିପାରବି। So A plus B theta equal to କାଣା? Plus minus n lambda. So theta equal to କାଣା? Plus minus n lambda by A plus B. ଇଟା ହେଲା ତମର କାଣା? ବ୍ରାଇଟ୍ ଫ୍ରିଞ୍ଜ କାଜି। ବୁଝିପାରଲ? ତାପରେ ତମର ଡାର୍କ ଫ୍ରିଞ୍ଜ କାଜି ଦେଖ, ଡାର୍କ ଫ୍ରିଞ୍ଜ। ଇନ ନୋଟ୍ ଦେଖିଦେବି ପିଲେ, ଯଦି ତମେ ଚିହ୍ନି ନି ପାରବାର ଅକ୍ଷର ବେଲେ ଚିନ୍ତା ନି କର, ବୁଝିପାରଲ? ଆରେ ହଁ କି ନି? ତ ଇନର କାଣା ହେବା? ଇନର ଗ୍ରାଫ ହେବା ତମର ବ୍ରାଇଟ୍ ଫ୍ରିଞ୍ଜର ସବୁ ପୁରା ସମାନ ହେବା। ସବୁ ସମାନ ହେବା। ଇଟା ହେଲା ତମର center, y equal to cos square beta। ବୁଝିପାରଲ? ତାପରେ ଡାର୍କ ଫ୍ରିଞ୍ଜ ହେନ୍ତି ବାହାର କରମୁ ନା, କସ୍ ସ୍କୋୟାର ବିଟା ଆମକେ କାଣା ଦେବା ନା 0 ଦେବା, 0। ସେଟାକେ ଆମେ ଭାବମୁ ତମର ନାଇଁ ଡାର୍କ ଫ୍ରିଞ୍ଜ ହେ ବୋଲିକରି। ସୋ କସ୍ ସ୍କୋୟାର ବିଟା, ଆର୍ ଯଦି -1 ବି ଧରି ନବ, କିଛି ନୁହେଁ, ଡାର୍କ ଫ୍ରିଞ୍ଜ ଗୋଟେ କାଣା -1 ହେ ନା। ସୋ କସ୍ ସ୍କୋୟାର ବିଟା ତ 0 କେତେବେଲେ ଦେବା ତମର? Plus minus 2n plus 1 pi by 2ରେ ଦେବା। ଆରେ ହଁ କି ନାଇଁ? ଇଟା ତ ନା ଡାର୍କ ଫ୍ରିଞ୍ଜ ବେଲେ। So beta is equal to କାଣା ହେବା ପିଲେ ନା plus minus 2n plus 1 pi by 2 ହେବା। ବୁଝିପାରଲ? ସୋ ବିଟାର ମୂଲ୍ୟ ପୁଟ୍ କରିଦେମୁ, ବିଟାର ମୂଲ୍ୟ କାଣା? Pi by lambda into A plus B sine theta equal to plus minus 2n plus 1 pi by 2. ଏତ୍କି ବୁଝିହେଲା? ସୋ ପାଏ ସେ ପାଏ ମର ଗୟା, ବୁଝିପାରଲ ନି? ରହଲା କାଣା? A plus B sine theta equal to plus minus 2n plus 1, 2n plus 1, lambda ଇଆଡ଼କେ ଗଲା ତ ଲାମ୍ବଡା ବାଇ 2 ହେଲା। ଏତ୍କି ବୁଝି ହେଲା? ସୋ ସାଇନ୍ ଥିଟାକେ ଆମେ କନସିଡର କରମୁ ଥିଟା ବୋଲି କରି। So A plus B theta is equal to କାଣା? Plus minus 2n plus 1 lambda by 2। ବୁଝିପାରଲ? So theta is equal to କାଣା? Plus minus 2n plus 1 lambda by 2 divide by A plus B. ଇଟା ହେଲା ତମର କାଣା? ତମର ଡାର୍କ ଫ୍ରିଞ୍ଜେସ୍ କାଜି। ଇଟା ତମର ଡାର୍କ ଫ୍ରିଞ୍ଜେସ୍ କାଜି। ଟିକେ ଗୁନ୍ଦଲିଆ ଉପରେ ଅଛେ ପିଲେ, ବୁଝିହେଲା କି ନାଇଁ? ଟିକେ ଗୁନ୍ଦଲି ଯିବ, ବିଟା ନି ଯିବ ହେଟାକେ ବିଟା, ବୁଝିହେଲା ନାଇଁ? ସେନେ ଟିକେ ଦେଖିଦେବ, ସେନେ ଟିକେ ଗୁନ୍ଦଲି ହେଲେ ହେବ, ଟିକେ ବୁଝି ନି ପାରୁଥିବ। ଦେଖ, ବିଟା କେନ୍ତାରେ ପେମୁ ଆମେ ନା ଫେଜ୍ ଡିଫରେନ୍ସ ଡିଭାଇଡ୍ ବାଇ 2 କରିଦେବ, ଆମେ ବିଟା ପେଇଯିମୁ, ବୁଝିପାରଲ? ଆର୍ ଯେନ୍ cos square del by 2, del by 2କେ ଆମେ କାଣା ନେଇଛୁଁ? ବିଟା ନେଇଛୁଁ, କସ୍ ସ୍କୋୟାର ବିଟା। ତ ବିଟା ବେଲେ କାଣା ପିଲେ? Phase difference by 2। Phase ଡିଫରେନ୍ସକେ ଡେଲ୍ ବି ତ ନିଆଯାଏସି, ତ ଡେଲ୍ ବାଇ 2 କରିଦେବ, ତ ବିଟାର ମୂଲ୍ୟ ପେଇଯିବ, ବୁଝିପାରଲ? ବ୍ରାଇଟ୍ ଫ୍ରିଞ୍ଜ କେନୁ ଯଦି କସ୍ ସ୍କୋୟାର ବିଟା ଯଦି 1 ହେବା, ଇଟା ତମକେ ନିଜେ ମନେ ରଖବାକେ ପଡ଼ବା ନା। ବ୍ରାଇଟ୍ ଫ୍ରିଞ୍ଜ କେନ୍ତାରେ ପେମୁ ନା କସ୍ ସ୍କୋୟାର ବିଟା ଯଦି 1 ହେମୁ। ଡାର୍କ ଫ୍ରିଞ୍ଜ କେନ୍ତାରେ ପେମୁ ନା ଯେ କସ୍ ସ୍କୋୟାର ବିଟା ଯଦି 0 ହେମୁ। ତ କେନ୍ କେନ୍ ମୂଲ୍ୟ 0 ହେସି ନା 2n plus 1 into pi by 2 ହେଲେ 0 ହେସି। ତ ଇନ ତମର ରିଜଲ୍ଟାଣ୍ଟ ଡିଫ୍ରେକ୍ସନ୍ ପ୍ୟାଟର୍ନ ଦେଖ, ଆଉ ଗୁଟେ ଫର୍ମୁଲା ମନେ ରଖ ପିଲେ ନା, ଏଙ୍ଗୁଲାର ସେପାରେସନ୍ର ଫର୍ମୁଲା। ଏଙ୍ଗୁଲାର ସେପାରେସନ୍ର ଫର୍ମୁଲା କାଣା ପିଲେ ନା lambda by A plus B। Formula direct ମନେ ରଖ। ତ ଇନର ଗ୍ରାଫ ଏବେ କରିଦେମା, ଗ୍ରାଫ କରିଦେଇଛୁଁ। ତ ଇନର ଗ୍ରାଫ ଦେଖ ପିଲେ, ରିଜଲ୍ଟାଣ୍ଟ ଡିଫ୍ରାକ୍ସନ୍ ପ୍ୟାଟର୍ନ କାଣା ହେବା? ପ୍ୟାଟର୍ନ ତ ଇ ହେବା ତମର ଫେର୍ ଇ ଭିତରେ ମାନେ ହେବା ପିଲେ, ବୁଝିଲା କି ନି? ଇକ୍ୱିଡିଷ୍ଟାନ୍ସରେ ସବୁ। ଏନ୍ତି ସବୁ ହେବା, ଫିର୍ ବାର ଏନ୍ତି ସବୁ କରି ଯିବା। ଇଟା ହେଲା ତମର କାଣା? P। ଇଟା ତମର କାଣା? ଲାମ୍ଡା ବାଇ a। ଇଟା ତମର କାଣା? 2 ଲାମ୍ଡା ବାଇ a। ଇନ ସେପାରେସନ୍ କେତେ ହେବା ପିଲେ? ସେପାରେସନ୍ର ଫର୍ମୁଲା କାଣା? Lambda by a plus b। ସେ ବୋଇଲେ ଇବାର ତମର ଲାମ୍ଡା ବାଇ a, ଇବାର ହେବା ତମର 2 ଲାମ୍ଡା ବାଇ a। ବୁଝିପାରଲ କି ନି? ଏତ୍କି ବୁଝି ହେଲା। ଇଟା ହେଲା ତମର ଗ୍ରାଫ। ଏତ୍କି ହେଲା ତମର ଗ୍ରାଫ। ଦେନ୍ ପିଲେ, ନୋଟ୍‌ରେ ତମର ନି ନା ପିଲେ, ମୁଇଁ କହି ଦଉଛେଁ, ନୋଟ୍‌ରେ ନି ନା, ବାର ବାର କହୁଛେଁ, ନୋଟ୍‌ରେ ନି ନା, ତମର ବୁକ୍‌ରେ ଅଛେ ଆଉ ଗୁଟେ ତମର ନା ମିସିଂ ଅଛେ, deduce the missing order in double slit Fraunhofer diffraction। ତ ଇଟା ଗୁଟେ ହେଡ଼ିଂ ଦିଅ, ତମର ନୋଟ୍‌ରେ ଏଡ୍ କରିଦେବ, ନୋଟ୍‌ରେ ନି ନା, ହେଲା। So deduce the missing order in double slit Fraunhofer diffraction। ଇଟା ତମର ବୁକ୍‌ରେ ଅଛେ, କିନ୍ତୁ ନୋଟ୍‌ରେ ନି ଲେଖବାର୍ ମୁଇଁ। ସୋ ଇ ହେଡ଼ିଂଟା ଦିଅ, ବୁଝି ହେଲା? ତ କେତେବେଲେ ମିସିଂ ଅର୍ଡର ହେବା ନା କଣ୍ଡିସନ୍, 1 ନମ୍ବର କ୍ୱେଶ୍ଚନ୍, ଯେତେବେଲେ a equal to b ହେବା, ଆଡୁ b is equal to 2a ହେବା ବା 2a equal to b ହେବା। ବୁଝିପାରଲ? ଆରେ ହଁ କି ନି? ବୁଝିପାରୁଛ? ତ a equal to ଯଦି b ହେଲା, ଆର୍ ଯଦି b is equal to ଯଦି 2a ହେଲା, ଦେନ୍ ଆମେ ଜାନମୁ ଯେ ସେତ୍କି ବେଲେ ତମର କାଣା, deduce the missing order in double slit Fraun, ସେତେବେଲେ ତମର ମିସିଂ ଅର୍ଡର ହେବା ତମର ଡବଲ୍ ସ୍ଲିଟ୍ ଏକ୍ସପେରିମେଣ୍ଟରେ। ଆଚ୍ଛା, ଏବେ କହୁଥିବ a କେନ୍ଟା, b କେନ୍ଟା? A ତ ଆମେ ଦେଖ, ଦେଖେଇ ଦଉଛେଁ ତମକେ। A ବେଲେ ହେଲା ଇଟା, AB ର a, ଆଉ ତମର b ବେଲେ ହେଲା BC ର b। ବୁଝିପାରଲ କି? ଇ ଦୁଇଟା ନି ହେବାର ଅଛେ। ଯଦି a ଆର୍ b ସମାନ ହେଲା, ଆଉ ଯଦି b equal to ଯଦି 2a ହେଲା ବେଲେ କାଣା missing order double slit experiment ହେବା। ତ ଦେଖ, ଆମେ କାଣା ଫର୍ମୁଲା ପଢ଼ିଥିନୁ ନା, ମ୍ୟାକ୍ସିମମ୍ କେତେବେଲେ ହେବା? ବୁଝିପାରଲ କି ନି? ମ୍ୟାକ୍ସିମମ୍ କେତେବେଲେ ହେବା? ତ ଦେଖ, ଫର୍ମୁଲା କେନ ଇନେ କରିଥିନୁ ଡେରିଭେସନ୍। ହଁ, ଇନେ କରିଥିନୁ। ତ ଦେଖ, କେତେବେଲେ ମ୍ୟାକ୍ସିମମ୍ ହେବା? ଯେତେବେଲେ a plus b theta. ତ a plus b ଯେହେତୁ ଆମେ ଏଜ୍ୟୁମ୍ କରିଛୁଁ, ତ a plus b ବାଲା ନେମୁ, ହେଲା। ତ a plus b sin theta is equal to କାଣା ଥିବା? ପ୍ଲସ୍ ମାଇନସ୍ n ଲାମ୍ବଡ଼ା ଥିବା। ସେତେବେଲେ ହେଲା ତମର ବ୍ରାଇଟ୍ ଫ୍ରିଞ୍ଜ ହେବା, ବେଲେ ମ୍ୟାକ୍ସିମମ୍ ହେବା। ବୁଝିପାରଲ? ଇଟା କାଣା? a plus b sin theta plus minus n lambda ହେବା। ବୁଝିପାରଲ? ବ୍ରାଇଟ୍ ଫ୍ରିଞ୍ଜ ହେବା। ମିନିମମ୍ କେତେବେଲେ ହେବା ପିଲେ? ଆରେ ମିନିମମ୍ କେତେବେଲେ ହେବା ପିଲେ? ଦେଖ, ମିନିମମ୍ କେତେବେଲେ ହେବା? ଆଚ୍ଛା, ଛାଡ଼। ସୋ ପିଲେ ଦେଖ, ଇନୁ ଏଖା ମନେ ରଖ, ଇ ହେଡ଼ିଂରୁ ମନେ ରଖ ନା, ତମର ବୁକ୍‌ରେ ଯେନ୍ଟା ଦେଇଛେ ମୁଇଁ ସେଇଟା ଲେଖୁଛେଁ ନା, a plus b, ଯଦି କେପି ବୁକ୍ ଫଲୋ କରୁଛ ବୋଲେ, a plus b sin theta equal to plus minus n lambda ତମର କାଣା ଦଉଛେ? ମ୍ୟାକ୍ସିମା ଦଉଛେ। ବୁଝିହେଲା? ଆଉ ତମର a sin theta equal to plus minus m lambda, ମୁଇଁ m ଗୁଟେ ନେଇଗଲି, ଇଟା ହେଲା ତମର ମିନିମା ଦଉଛେ। କାଣା ଦଉଛେ? ମିନିମା ଦଉଛେ। ଯଦି ଇଟାକେ ଯଦି ମୁଇଁ ଡିଭାଇଡେଡ଼ କରିଦେଲି, ଯଦି ଡିଭାଇଡ଼ କରିଦେଲି, ଦେନ୍ ତମର ସାଇନ୍ ଥିଟା, ସାଇନ୍ ଥିଟା କାଣା କ୍ୟାନସେଲ୍ ହେଇଗଲା, ବୁଝିପାରଲ? ସୋ ରହଲା କାଣା? a plus b by a equal to କାଣା ରହଲା? ଲାମ୍ବଡ଼ା ଲାମ୍ବଡ଼ା ବି କ୍ୟାନସେଲ୍ ହେଇଗଲା, ତ n Bai m ରହଲା। ବୁଝିପାରଲ? ଆରେ ହଁ କି ନାଇଁ? ଏତ୍କି ରହଲା। ଦେନ୍ ଏବେ ଆମେ ତାର କେସ୍ ମନେ ନେମା। ତ କେସ୍ 1ରେ ଦେଖ ପିଲେ, ଯଦି ଆମେ ଯଦି a equal to ଯଦି b ନେମା, ଦେନ୍ ତମେ ଇନେ ପୁଟ୍ କରବ। ତ a plus b by a equal to n by m। So a କେ a ଲେଖଲି, ଏ b ଜାଗାରେ a put କରଲେ ବି ଚଲବା, a Bai ଫେର୍ a equal to n by m। So a a କାଣା ହେବା ପିଲେ? 2a by a is equal to n by m। ବୁଝିପାରଲ? ଆରେ ହଁ କି ନି? ସୋ ପିଲେ, a a cancel ହେଇଗଲା। ସୋ କାଣା, n is equal to କାଣା ହେବା? 2m ହେବା। n is equal to 2m ହେବା। ଯଦି m equal to ଯଦି ମୁଇଁ 1, 2, 3 ନେଲି, ଦେନ୍ n is equal to କାଣା ହେବା? 2ରେ, m ରେ ଯଦି 1 ପୁଟ୍ କଲି 2 ହେବା, m ଜାଗାରେ 2 ପୁଟ୍ କଲେ କାଣା? 2 ଦୁଣେ 4, ତ n ଜାଗାରେ 4 ହେଲା, 3 ଦୁଣେ କାଣା ହେବା? 6 ହେବା, ତ ଇଟା ହେବା। ତ ପିଲେ, ଯେତେବେଲେ ତମର କାଣା ହେବା ନା, M ର 1 2 3 ହେବା ଆର୍ N 2 4 6 ହେଲା, ତେବେ ତମର କୋଇନସାଇଡ୍ କରବା। ବୁଝିପାରଲ କି ନି? କୋଇନସାଇଡ୍ କରବା। ଅର୍ଡର ଅଫ୍ ଡିଫ୍ରାକ୍ସନ୍ କାଣା କରବା? କୋଇନସାଇଡ୍ କରବା। ବୁଝିପାରଲ? କାଣା କରବା? କୋଇନସାଇଡ୍ କରବା। ଏତ୍କି ବୁଝି ହେଲା? ଆରେ ହଁ କି ନି? ଏତ୍କି ବୁଝିପାରଲ? ବୁଝି ହେଲା? ଏବେ ଯଦି କେସ୍ 2 ନେମୁ, ମନେକର କେସ୍ 2ରେ ଆମେ ନେନୁ B is equal to ଯଦି 2a ନେନୁ, B is equal to ଯଦି 2a ନେନୁ, ସେମ୍ ଫର୍ମୁଲା, a plus b, a K a ଲେଖଲି, b ଜାଗାରେ 2a put କରବି, divided by a by n by m, so 3 by a equal to n by m, a a cancel, so n is equal to କାଣା? 3m। ଯଦି m ଯଦି 1 2 3 ନେଲି, ଡଟ୍ ଡଟ୍ ଡଟ୍, ତ n କାଣା ହେବା? 1, m ଜାଗାରେ 1 ପୁଟ୍ କଲି ତ 3 ହେଲା, m ଜାଗାରେ 2 ପୁଟ୍ କଲି କାଣା? 6 ହେବା, m ଜାଗାରେ 3 ପୁଟ୍ କଲି କାଣା? 9 ହେବା। ତ m ର ଭ୍ୟାଲୁ 1 2 3 ଆର୍ n ର ଭ୍ୟାଲୁ 3 6 9। ତ ଇ ଜାଗା, ଇ ଭ୍ୟାଲୁରେ କାଣା କୋଇନସାଇଡ୍ କରବା? ତମର ଇଣ୍ଟରଫେରେନ୍ସ ବୋଇଲେ ତମର ଡିଫ୍ରାକ୍ସନ୍ କାଣା କରବା? କୋଇନସାଇଡ୍ କରବା। ବୁଝି ହେଲା? ଆରେ ହଁ କି ନି? କେସ୍ 3 ହେନ୍ତି ନେବ, କେସ୍ 3 b equal to 3a ନେବ। କେସ୍ 3 ଯଦି ନେଲ, ସେ ଭଳିଆ ତମର କେସ୍ 3 ଯଦି ନେଲ, ଦେନ୍ ତମର b is equal to 3a। So ତମର କାଣା ହେବା ପିଲେ? A plus b ଯଦି ପକେଇଦେନୁ, ଦେନ୍ ତମର କାଣା 3a, ଇ ଫର୍ମୁଲାରେ ପକାହୁଁ, କେତେ ହେବା? 3a, ମାନେ a plus 3a by a is equal to କାଣା? N by m। So 4a by a is equal to କାଣା? N by m। So a a cancel ହେଲା, ବୁଝିପାରଲ କି ନି? A a cancel ହେଲା। So n is equal to କାଣା? 4m। ଯଦି m ଯଦି 1 2 3 ଡଟ୍ ଡଟ୍ ହେଲା, n କେତେ ହେବା? 4 ହେବା, 8 ହେବା, 12 ହେବା। ତ ଇ ଜାଗାରେ ଅର୍ଡରଟା ମିସିଂ ହେବା, ବୁଝିପାରଲ କି ନି? m ଯଦି 1 2 3 ହେଲା, n ଯଦି 2 4 6 ହେଲା, ଇ ଜାଗାରେ ତମର ମିସିଂ ହେବା। ଇ ଜାଗାରେ ତମର interference missing, order of interference maxima ହେବା। ଇ ଜାଗାରେ ତମର ମିସିଂ ହେବା, ବୁଝିପାରଲ? କେନ୍ କେନ୍ ଜାଗାରେ ମିସିଂ ହେବା ଯେ ହେଲା, ଇ ଜାଗାରେ ତମର ମିସିଂ ହେବା, ଇ ଜାଗାରେ ମିସିଂ ହେବା। ତ ଇଟା ବୁଝିପାରଲ, deduce the missing order in double slit experiment। କିଛି ଡାଉଟ୍ ନି ନା? ଯଦି a equal to b ହେଲା, b equal to ଯଦି 2a ହେଲା, ବୁଝିପାରଲ କି ନି? ଯଦି b equal to ଯଦି 3a ହେଲା, ଦେନ୍ ସେ ଜାଗାରେ ମିସିଂ ହେବା। ତ ଦୁଇଟା ମନେ ରଖ, a equal to b, b equal to 2a, କେନ୍ କେନ୍ ଜାଗାରେ ମିସିଂ ହେବା ବେଲେ ଲେଖବ ଇଟା। ଇଟା ପ୍ରୁଭ୍ କରିଦେବ ଏନ୍ତି। ତ ବୁଝି ହେଲା? ତ ଏବେ ନୋଟ୍ ଦେଖିଦିଅ ପିଲେ। ଚିତ୍ର କରବ, ଲେଖବ, ଦେନ୍ ଏନ୍ତା କରିଦେସି। ହେଲା, ଲେଖଲବ, ବୁଝି ତ ପାରୁଥିବ, ଦିଶୁଛେ, ଅକ୍ଷର ଚିହ୍ନି ହଉଛେ। ନେକ୍ସଟ ଲେଖବ, ଯେନ୍ଟା ସବୁ କହିଛେଁ ସେଟା ଲେଖିଛେଁ, ବୁଝିପାରଲ କି ନି? ତାପରେ ଏଟା ଲେଖବ, ଭିଡ଼ିଓ ପଜ୍ କର ଆର୍ ଲେଖ। ଦେନ୍ ସବୁ ପକାବ ଫର୍ମୁଲା, ହେଲା। ଦେନ୍ ଇଟା ସବୁ ହୋ ଗୟା। ଦେନ୍ ଇଟା ପରପେଣ୍ଡିକୁଲାର ଡ୍ର କରବ ଆଉ କରବ। ଦେନ୍ ତମର ଡେଲ୍ ବାଇ 2, ଡେଲ୍ ବାଇ 2 ମାନେ ଡାଇରେକ୍ଟ ଲିଖିଦେଲି, ପାଇ ବାଇ 2, 2 କ୍ୟାନସେଲ୍ କରି କରି ଡାଇରେକ୍ଟ ଲିଖିଦେଲି, ହେଲା। ସୋ ଆମେ ଲିଖିପାରମୁ, we can write, then central maxima ବାହାର କରବ, ଦେନ୍ ପୋଜିସନ୍ ଅଫ୍ ମିନିମା ବାହାର କରବ, ହେଲା। ଦେନ୍ ତମର ପୋଜିସନ୍ ଅଫ୍ ସେକେଣ୍ଡାରୀ ମ୍ୟାକ୍ସିମା ବାହାର କରବ, ଦେନ୍ ତମର କଣ୍ଡିସନ୍ ଅଫ୍ ବ୍ରାଇଟ୍ ଫ୍ରିଞ୍ଜ ବାହାର କରବ। ନୋଟ୍ ଗୁଟେ ଲେଖବ, ଏଙ୍ଗୁଲାର ସେପାରେସନ୍ର ଗ୍ରାଫ୍ ମାନେ ଟିକେ ଟିକେ କରୁଥିବ, ହେଲା। ତା କଣ୍ଡିସନ୍ ଅଫ୍ ଡାର୍କ ଫ୍ରିଞ୍ଜର ଲେଖ। ଏତ୍କି ହେଲା। ନେକ୍ସଟ, ଏତ୍କି ତମର କାମ ଏ। ଆର୍ ତାପରେ ତମେ କାଣା କରବ? ନୋଟ୍ରେ ଏଡ୍ କରବ, deduce the missing order in double slit Pförnhofer diffraction। କେତେବେଲେ ନା a equal to b ହେବା ଆର୍ b equal to 2 ହେବା। କେନ୍ କେନ୍ ଜାଗାରେ ଯଦି ହେବା ବେଲେ, ଦେନ୍ ଇ ଫର୍ମୁଲା ବାହାର କରବ, ଇଟା ସବୁ ପୁଟ୍ କରିଦେବ। ଏତ୍କି ବୁଝି ହେଲା? ଯଦି ବୁଝି ନାଇଁ ହେଲା ବେଲେ କହ, ଯଦି ବୁଝି ନାଇଁ ହେଲା ବେଲେ କମେଣ୍ଟ କର, ସାର୍ ବୁଝି ନାଇଁ ହେବାର ବୋଲି କରି। ଟିକେ କମ୍ପ୍ଲିକେଟ୍ ଅଛେ ପିଲେ, ବୁଝି ତ ନାଇଁ ହଉଥିବା, ଦୁଇ ତିନି ଥର ଭିଡ଼ିଓ ଦେଖବ, ଯେନ୍ଟା ଏଜୁମ୍ କରାହେଇଛେ ସେଟା ମନେ ରଖିଦେବ, ହେଲା। ଏତ୍କି ଡିଫିକଲ୍ଟ ନାଇଁ ନା, ବୁଝିପାରିଲ ନି? ଏଜୁମ୍ କରିଦେବ ଆର୍ କିଛି ନି, ଷ୍ଟେପ୍ ମାନେ ମନେ ରଖବ। ତ ପ୍ରାକ୍ଟିସ୍ କର ପିଲେ।